ܦܪ̈ܓܢܢ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܕܒܫܒܐ. ܐܕܝܐ ܝܬܝܒܐ ܝܘܢ ܥܡ ܬܪܝ ܪ̈ܚܡܐ ܝܩܝܪ̈ܐ ܓܘ ܡܕܝܢܬܐ ܕܒܝܙܒܕܢ ܒܐܬܪܐ ܕܓܪܡܢ. ܚܕ ܡܢ ܕܐܢܝ ܐܪ̈ܚܢ ܝܩܝܪ̈ܐ ܕܐܕܝܘܡ، ܩܕ ܥܒܕܚ ܬܦܩܬܐ ܥܡܗ ܩܐ ܗܓܝܢܐ ܐܬܘܪܝܐ، ܝܠܗ ܡܝܩܪܐ ܥܒܘܕ ܙܝܬܘܢ. ܫܠܡܐ. ܘܥܡܝ ܝܬܝܒܐ ܝܠܗ ܪܚܡܝ ܝܩܝܪܐ ܕܐܕܝܘܡ ܝܠܗ ܡܥܕܪܢܝ ܓܘ ܕܐܗܐ ܬܦܩܬܐ، ܢܝܢܐ ܒܠܡܣܘ ܡܢ ܐܬܪܐ ܕܐܢܓܠܢܕ. ܘܐܚܢܢ، ܐܝܟ ܕܦܐ ܕܗܓܝܢܐ ܐܬܘܪܝܐ، ܐܝܬܠܢ ܐܝܩܪܐ ܪܒܐ ܩܐ ܟܠܗ ܒܢܝ̈ ܐܘܡܬܢ. ܘܐܚܢܢ ܡܓܪܒܚ ܕܥܒܕܚ ܬܦܩܝܬ̈ܐ ܒܢܝ̈ ܥܡܢ، ܘܦܪܝܫܐܝܬ ܐܢ ܦܪ̈ܨܘܦܐ ܕܒܦܠܚܐ ܝܢܐ ܚܦܝܛܐܝܬ ܩܐ ܝܘܬܪܢܐ ܕܐܘܡܬܐ، ܩܐ ܝܘܬܪܢܐ ܕܠܫܢܢ ܘܝܪܬܘܬܢ ܘܗܝܝܘܬܢ. ܘܡܝܩܪܐ ܥܒܘܕ ܝܠܗ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܦܠܝܚܐ ܝܠܗ ܟܫܝܪܐܝܬ ܘܦܠܚܐ ܝܠܗ، ܘܐܝܬܠܗ ܬܪܝ ܛܒܥ̈ܐ ܝܩܝܪ̈ܐ ܥܠ ܡܘܣܝܩܝ ܐܬܘܪܝܬܐ. ܡܢ ܩܕܡ ܟܠ ܡܢܕܝ، ܐܝܟ ܥܝܕܐ ܕܥܒܕܚ ܠܗ ܓܘ ܬܦܩܝܬ̈ܢ، ܒܩܪܚ ܡܢ ܦܪܨܘܦܐ ܕܝܗܒܝ ܠܢ ܡܕܥܢܘܬܐ ܩܕܡܝܬܐ ܒܘܬ ܓܢܝܗܝ. ܘܗܪ ܗܕܟ ܐܕܝܐ ܒܛܠܒܐ ܝܘܚ ܥܡܘܟ ܐܚܘܢܐ ܥܒܘܕ، ܡܕܥܬ ܠܢ ܡܢܝ ܝܘܬ، ܡܢ ܐܝܟܐ ܝܠܗ ܫܪܫܘܟ، ܡܢܗܪܬܐ ܒܘܬ ܒܝܬܘܬܘܟܘܢ ܡܢ ܩܕܡ ܬܡܡܚ ܠܒܘܩܪܐ ܕܐܗܐ ܬܦܩܬܐ. ܗܘܝܬ ܒܣܝܡܐ ܪܒܐ، ܫܠܡܝ ܘܐܝܩܪܝ ܩܐ ܝܠܐ ܕܗܓܝܢܐ ܐܬܘܪܝܐ. ܫܠܡܝ ܘܚܘܒܝ ܩܬܘܟܘܢ ܠܐܟܐ، ܐܢܬ ܡܝܩܪܐ ܣܡܝܪ، ܚܘܪܝ ܪܚܝܡܐ ܢܝܢܝܒ. ܒܫܝܢܐ ܒܝܘܟܘܢ ܓܘ ܒܝܬܝ ܠܐܟܐ. ܚܕܝܐ ܝܘܢ ܒܚܙܢܘܟܘܢ ܠܐܟܐ. ܒܘܩܪ ܠܘܟ ܐܢܐ ܡܢܝ ܝܠܗ ܥܒܘܕ ܙܝܬܘܢ. ܐܘܟܝ. ܐܢܐ ܒܪܘܢܐ ܕܐܬܘܪ̈ܝܐ، ܒܪܘܢܐ، ܒܪܐ ܠܝ ܡܕܝܢܬܐ ܕܩܡܫܠܝ، ܡܢ ܩܕܡܝܬܐ ܡܫܪܚ ܐܝܟܐ ܒܪܝܐ. ܒܪܐ ܠܝ ܡܕܝܢܬܐ ܕܩܡܫܠܝ. ܒܒܝ ܝܬܝܒܐ ܝܠܗ ܐܘ ܦܠܝܛܐ ܝܠܗ ܡܢ ܐܬܪܐ ܕܛܘܪ ܥܒܕܝܢ ܠܩܡܫܠܝ. ܡܢ ܬܘܪܟܝܐ. ܡܢ ܬܘܪܟܝܐ ܩܐ ܣܘܪܝܐ. ܩܡܫܠܝ ܠܟܙܪܬܐ. ܘܬܡܐ ܐܢܐ ܠܐ ܡܢܫܢ ܩܡܫܠܝ ܡܢ ܝܘܡܐ ܕܙܥܘܪܘܬܝ. ܩܐ ܐܚܢܢ ܝܘܚ، ܥܡܪܝ ܝܗܘܐ 5، 6 ܫܢ̈ܐ، ܚܫܠܢ ܠܒܝܪܘܬ. ܗܐ، ܦܠܝܛܘܬܘܢ ܚܫܠܢ ܠܒܝܪܘܬ. ܦܠܝܛ ܠܢ ܠܒܝܪܘܬ، ܣܒܒ ܠܝܬ ܗܘܐ ܠܢ ܣܗܕܘܬܐ سورية، ܝܥܢܝ ܠܝܬ ܗܘܐ ܠܢ جنسية سورية. ܒܒܝ ܦܝܫ ܗܘܐ ܠܗ كتم ܐܡܪܢ ܒܥܪܒܝ، ܕܠܐ ܣܗܕܘܬܐ، ܝܥܢܝ ܡܬܢܝܬܐ ܐܡܪܢ. ܚܫܒܢ ܐܡܪܝ ܠܗ ܒܪ ܐܬܪܝܘܬܐ، ܠܐ؟ ܒܪ ܡܬܘܬܐ. ܒܪ ܡܬܘܬܐ. ܘܦܝܫ ܠܢ ܗܕܟܐ ܕܠܐ ܒܪ ܐܬܪܝܘܬܐ ܐܡܪܚ. ܦܝܫ ܠܢ ܗܠ ܐܕܝܘܡ ܐܝܬ ܠܝ ܒܣ ܒܪ ܐܬܪܝܘܬܐ ܕܓܪܡܢ ܘܒܣ، ܠܝܬ ܠܝ ܡܢܕܝ ܐܚܪܢܐ. ܝܥܢܝ ܐܘܦ ܠܒܢܢ ܠܝܬ ܠܘܟ؟ ܠܐ، ܠܝܬ ܠܝ ܒܠܒܢܢ، ܝܥܢܝ ܚܫܠܢ ܠܒܢܢ ܫܢܬܐ ܕ1975، 76. ܦܝܫ ܠܢ ܬܡܐ ܡܢܕܝ 9 ܫܢ̈ܐ، ܫܢܬܐ ܕ1984 ܓܠܘܝ ܠܢ ܠܓܪܡܢ. ܘܡܢ ܕܐܗܐ ܫܢܬܐ ܐܢܐ ܒܚܝܢ ܠܐܟܐ ܓܘ ܡܕܝܢܬܐ ܕܒܝܙܒܕܢ، ܩܘܪܒܐ ܝܠܗ ܡܢ ܦܪܢܟܦܘܪܬ ܡܕܝܢܬܐ. ܗܐ. ܡܐ ܐܡܪܚ، 74، ܠܐ. 84. 84، ܗܐ، 84، 84. ܘܟܕ ܐܝܬ ܝܠܝܕܐ ܓܘ ܐܬܪܐ ܕܣܘܪܝܐ، ܠܝܬ ܓܘ ܣܓܠܐ ܕܐܬܪܐ ܩܕ، ܠܐ، ܡܐܟ ܐܢܐ ܠܝܬ ܗܘܐ ܠܢ ܣܓܠܐ ܬܡܐ، ܐܝܬܠܢ ܒܣ ܘܪܩܐ ܡܢ ܡܥܡܘܕܝܬܐ ܕܥܘܡܪܐ. ܥܘܡܪܐ. ܐܘܟܝ. ܝܥܢܝ ܡܨܬ ܡܕܥܝܬ ܠܢ ܩܐ ܛܘܦܣܐ ܩܡܘ ܠܝܬ ܗܘܐ ܠܘܟܘܢ ܒܪ ܡܬܘܬܐ، ܝܥܢܝ ܩܡܘ ܡܢܚܐ ܕܒܒܘܟܘܢ ܒܨܠܝܐ ܝܠܗ ܡܢ ܛܘܪ ܥܒܕܝܢ، ܕܐܡܪܝ تحت خط، ܠܐ؟ تحت خط ܐܡܪܝ، ܠܕܐܘܐ ܓܒܐ، ܩܡܘ ܒܨܠܝܐ ܝܠܗ ܘܩܡܘ ܠܐ ܝܢܐ ܗܘܝܐ citizenship، ܒܪ ܡܬܘܬܐ، ܝܥܢܝ ܒܪ ܐܬܪܝܘܬܐ؟ ܩܡܘ ܠܐ ܝܢܐ ܝܗܒܘܟܘܢ؟ ܗܐ، ܥܠܬܐ ܗܘܐ ܠܗ. ܥܠܬܐ ܗܘܐ ܠܗ إنه ܒܒܝ ܘܐܚܘܢܗ ܦܠܝܛ ܠܗܘܢ ܡܢ ܛܘܪ ܥܒܕܝܢ ܡܫܬܘܚܪܐ، ܝܥܢܝ ܫܢܬܐ ܕ1965 ܐܬܐ ܠܗܘܢ ܡܢ ܛܘܪ ܥܒܕܝܢ ܠܣܘܪܝܐ، ܘܡܢ ܕܐܗܐ ܥܕܢܐ ܠܝܬ ܗܘܐ ܣܘܓܠ ܠܗ ܝܥܢܝ. ܣܘܓܠ ܠܗ ܬܚܡܢܬܝ. ܣܓܠ ܠܗ ܝܥܢܝ ܒܬܪ ܐܬܪܝܘܬܐ ܐܡܪܚ. ܬܚܡܢܬܝ ܝܠܗ ܫܢܬܐ 1962 ܒܣܘܪܝܐ، ܝܥܢܝ ܟܠ ܐܢܫ̈ܐ ܟܬܒܢ ܗܘܐ ܫܡܝܗܝ. ܐܢ ܗܘܐ ܐܬܝܐ ܡܢ ܩܕܡ ܥܕܢܐ ܫܩܝܠܐ ܗܘܐ، ܒܣ ܐܬܢ ܒܬܪ ܠܐ ܫܩܠ ܠܗ ܘܦܝܫ ܠܗܘܢ، ܝܥܢܝ ܥܡܝ ܦܝܫ ܠܗ ܬܡܐ 40 ܫܢ̈ܐ، ܝܥܢܝ ܠܐ ܫܩܠ ܠܗ ܐܗܐ ܒܬܪ ܐܬܪܝܘܬܐ. ܗܠ 2000 ܘܟܡܐ؟ ܗܠ 2006، 2005، ܒܪܘܢܐ ܕܥܡܝ ܕܥܪܗܘܢ ܠܬܘܪܟܝܐ، ܡܢ ܣܘܪܝܐ ܕܥܪܗܘܢ. ܙܠ ܠܗܘܢ ܠܕܚܫܘܬܐ، ܐܝܙܓܕ، ܕܚܫܘܬܐ، ܓܝܣܐ. ܓܝܣܐ. ܬܪܝ ܫܢ̈ܐ ܐܘ ܫܢܬܐ ܘܦܠܓܐ، ܘܫܩܠ ܠܗܘܢ ܣܗܕܘܬܐ ܕܬܘܪܟܝܐ. ܝܥܢܝ ܒܪܝܐ ܘܓܪܘܣܐ ܘ40 ܫܢ̈ܐ، 40 ܫܢ̈ܐ ܒܣܘܪܝܐ ܠܐ ܫܩܠ ܠܗ ܒܬܪ ܐܬܪܝܘܬܐ. ܘܕܥܪܗܘܢ ܬܘܪܟܝܐ ܘܐܢܝ ܡܢ ܒܬܪ ܬܘܡܡ ܠܗܘܢ ܘܠܝܬܐ ܓܝܣܝܬܐ ܫܩܠ ܠܗܘܢ ܒܬܪ ܐܬܪܝܘܬܐ ܕܬܘܪܟܝܐ. ܒܒܝܗܝ ܣܘܓܠ ܡܢ ܬܘܪܟܝܐ. ܒܪܝܐ ܕܬܘܪܟܝܐ. ܪܒܐ ܨܦܝܝ. ܘܡܨܬ ܒܬ ܐܬܐ ܠܘܟܘܢ ܠܐܟܐ؟ ܗܐ، ܐܬܐ ܠܢ ܠܐܟܐ ܐܝܟ ܓܠܘܝܐ، ܐܝܬ ܗܘܐ ܠܝ ܓܕܐ، ܝܥܢܝ ܐܝܬ ܗܘܐ ܠܝ chance، ܛܒ ܐܬܐ ܠܝ ܠܐܟܐ ܥܡܪܝ ܗܘܐ ܠܗ 13، 14 ܫܢ̈ܐ، ܝܥܢܝ، ܘܐܬܐ ܗܘܐ ܠܝ ܠܐܟܐ ܒܣܕܪܐ ܬܡܢܝܝܐ، ܬܫܥܝܝܐ، ܝܥܢܝ، ܕܡܕܪܫܬܐ ܠܐܟܐ. ܐܝܬ ܗܘܐ ܠܝ ܓܕܐ، ܝܥܢܝ، ܐܢܐ ܡܢ ܚܐܪܘܬܝ ܦܝܫ ܠܝ ܬܪܝ ܫܢ̈ܐ ܒܣܕܪܐ ܕܝܗ، ܝܥܢܝ. ܡܟ ܕܝܠܦܢ ܠܫܢܐ. ܩܐ ܡܓܡܪܬܐ ܕܠܫܢܐ. ܠܫܢܐ ܓܪܡܢܝܐ، ܐܠܡܢܝܐ، ܘܦܠܚܢ ܡܕܪܫܬܐ ܕܝܗ، ܝܥܢܝ، ܘܒܬܪ ܡܢ ܬܪܝ ܫܢ̈ܐ ܐܢܐ ܐܝܬ ܗܘܐ ܠܝ، ܡܘܕܝ ܐܡܪܢ، ܚܝܠܐ ܕܡܟܡܠܢ، ܡܟܡܠܢ ܡܕܪܫܬܐ ܕܝܝ، ܕܫܩܠ ܠܝ ܒܚܪܬܐ، ܝܥܢܝ، ܙܠ ܠܝ ܠܒܝܬ ܨܘܒܐ، ܕܪܫ ܠܝ ܬܓܪܘܬܐ، economy. ܫܩܠ ܠܘܟܘܢ، ܩܘܒܠ ܠܘܟܘܢ ܣܗܕܘܬܐ ܕܬܓܪܘܬܐ. ܬܓܪܘܬܐ، economy، ܝܥܢܝ، ܡܢ ܒܝܬ ܨܘܒܐ. ܡܘܕ ܒܝܬ ܨܘܒܐ؟ ܒMannheim، ܝܠܗ ܡܕܝܢܬܐ ܕMannheim. Mannheim، ܐܦ ܠܐܟܐ ܩܘܪܒܐ. ܩܘܪܒܐ ܠܐܟܐ، ܡܢ ܩܘܪܒܐ ܕܚܣܐ. ܘܒܐܗܐ ܐܘܪܚܐ ܐܢܐ ܦܠܚ ܠܝ، ܝܥܢܝ 20 ܫܢ̈ܐ، ܝܥܢܝ. ܘܗܠ ܐܕܝܘܡ ܝܘܡܐ ܫܘܠܘܟܘܢ ܝܠܗ ܓܘ ܩܢܘܡܝܐ؟ ܩܢܘܡܝܐ، economy، ܗܐ، ܗܐ. ܐܗܐ ܝܠܗ ܚܝܝ professional، ܝܥܢܝ profession ܕܝܝ ܕܡܕܪܫܬܐ ܘܫܘܠܐ. ܐܝܢܐ ܒܘܬ ܝܕܥܝ ܠܘܟ، ܒܚܫܒܢ ܐܘܦ ܚܕ ܠܐ ܝܕܥܝ ܠܘܟ ܐܝܟ ܚܕ ܐܢܐ ܕܦܠܝܚܐ ܬܓܪܘܬܐ ܘܐܩܢܘܡܝܐ. ܝܕܥܝ ܠܘܟ ܐܬܝ ܒܘܬ ܚܕ ܒܚܢܢܐ ܒܨܘܝܐ ܓܘ ܡܘܣܝܩܝ ܕܝܗ. ܐܝܓܗ ܬܓܪܘܬܐ ܘܡܘܣܝܩܝ ܕܐܟܝ ܐܬܐ ܠܗ ܐܝܐ؟ ܠܐ ܨܦܝܝ، ܡܘܣܝܩܪܐ ܕܝܢ ܪܒܐ ܬܓܪܐ ܓܘܪܐ ܝܠܗ. ܠܐ ܟܠܗ طبعاً، ܒܣ ܐܝܬ. ܡܢ ܩܕܡ ܕܐܙܠܚ ܕܥܒܪܚ ܓܘ ܦܘܨܠܐ ܕܒܘܩܪܐ ܒܘܬ ܡܘܣܝܩܝ ܘܕܐܗܐ ܫܘܠܘܟܘܢ ܣܦܪܝܐ ܕܝܬܘܢ ܥܒܝܕܐ ܠܗ. ܐܝܡܝ ܫܢܬܐ ܓܘܝܪ ܠܘܟܘܢ؟ ܓܘܝܪ ܠܝ ܫܢܬܐ ܕ1997. 97. ܒܟܬܝ ܐܡܪܝܬܘܢ. ܗܐ، ܒܪܬ ܙܘܓܐ. ܒܪ ܙܘܓܝ، ܒܪ ܙܘܓܝ. ܒܪܬ ܙܘܓܐ. ܒܪܬ ܙܘܓܐ. ܐܗ، ܒܪ ܙܘܓܝ، ܐܗ. ܫܡܗ ܝܠܗ ܘܦܐ، ܘܦܐ، ܒܪܝ ܠܗ ܡܕܝܢܬܐ ܕܩܒܪܐ ܚܒܘܪܐ. ܩܘܪܒܐ ܠܡܕܝܢܬܐ ܕܩܡܫܠܝ ܝܠܗ. ܩܘܪܒܐ ܠܡܕܝܢܬܐ ܕܩܡܫܠܝ، ܗܐ، ܘܐܬܐ ܠܗ ܠܐܟܐ ܫܢܬܐ ܕ1991. ܠܐܟܐ ܝܬܘܢ ܚܙܝܐ ܚܕܕܐ. ܐܗ، ܠܐܟܐ ܚܙܝܐ ܚܕܕܐ ܠܐܟܐ، ܘܫܢܬܐ ܕ1997 ܓܘܝܪ ܠܢ. ܘܐܝܬ ܠܢ ܬܠܬܐ ܝܠ̈ܐ، ܒܪܬܐ ܘܬܪܝ ܝܠ̈ܐ. ܐܠܗܐ ܢܛܪ ܘܐܠܗܐ ܡܚܕܐ ܠܘܟܘܢ. ܒܣܡܐ ܓܢܘܟ، ܒܫܝܢܐ. ܘܒܢܘܢܘܟܘܢ ܟܡܐ ܫܢ̈ܐ ܝܢܐ ܕܝܗ؟ ܬܐܘܡܐ ܝܠܗ ܒܪܘܢܝ، ܒܘܟܪܐ ܩܕܡܝܐ، ܝܠܗ 16 ܫܢ̈ܐ. ܒܪܬܝ ܣܝܒܘܪܐ ܝܠܗ 12 ܫܢ̈ܐ، ܘܠܝܒ ܐܪܝܘ ܝܠܗ 6 ܫܢ̈ܐ. ܘܠܒܐ ܕܐܪܝܐ. ܠܒܐ ܕܐܪܝܘ، ܠܝܒ ܐܪܝܘ. ܟܠ ܐܢܫ̈ܐ ܫܡܥܝ ܠܝܒ ܐܪܝܘ ܐܡܪܝ ܡܘܕܝ ܝܠܗ ܫܡܐ، ܫܡܐ ܐܣܦܢܝ ܝܠܗ، ܐܝܛܠܝܢܝ ܝܠܗ. ܠܐ، ܝܠܗ ܠܒܐ ܕܐܪܝܐ، ܡܥܪܒܝܐ ܠܝܒܘ ܕܐܪܝܘ، ܠܝܒ ܐܪܝܘ. ܒܣ ܒܥܝܢ ܕܥܒܕܢ ܚܕ ܡܕܥܢܘܬܐ ܩܐ ܦܪ̈ܓܢܢ ܚܒܝܒ̈ܐ ܩܕ ܥܒܘܕ ܝܡܠܝ، ܝܥܢܝ ܗܡܙܡܝ ܠܥܙܐ ܡܥܪܒܝܐ ܓܘ ܒܝܬܐ. ܗܐ. ܘܗܕܝܐ ܐܝܟ ܕܝܬܘܢ ܒܚܙܝܐ ܗܡܙܘܡܐ ܝܠܗ ܡܚܟܘܝܐ ܝܠܗ ܠܥܙܐ ܡܕܢܚܝܐ، ܕܠܐ ܗܝܟ ܥܣܩܘܬܐ. ܝܗܒܬ ܠܝ ܣܗܕܘܬܐ ܒܐܗܐ ܠܥܙܐ؟ ܓܪܫܢ ܕܪܢܐ. ܐܢܐ طبعاً ܒܐܣܪܐ. ܒܐܣܪܐ. ܒܣ ܚܕ ܒܘܩܪܐ، ܕܐܟܝ ܘܐܝܟܐ ܝܠܦ ܠܘܟ ܠܥܙܐ ܡܕܢܚܝܐ؟ ܝܠܦ ܠܝ ܒܘܫ ܓܘܪܐ ܡܢ ܙܡܪ̈ܝܬܐ، ܐܡܪܢ. ܙܡܪ̈ܝܬܐ ܐܢܐ ܫܘܪܐ ܠܝ ܡܢ، ܐܘ ܐܡܪܢ ܡܢܕܝ ܐܚܪܢܐ. ܐܢܐ ܒܬܪ ܐܬܝܠܢ ܠܓܪܡܢ ܡܘܚܒܐ ܙܡܪ̈ܝܬܐ ܕrock ܘpop. ܝܥܢܝ Queen، Guns N' Roses. ܗܕܟܐ ܥܠܝܡܐ ܒܐܬܝܐ ܝܠܗ، ܙܡܪ̈ܐ ܝܕܝܥܐ. ܡܚܒܢ، ܝܥܢܝ ܡܚܒܢ ܗܘܐ ܐܗܐ ܙܡܪ̈ܝܬܐ، Genesis، Michael Jackson، ܡܢܕܝ. ܒܣ ܐܬܐ ܠܗ ܥܕܢܐ ܐܢܐ ܦܠܚ ܠܢ ܒܫܘܬܦܘܬܐ ܕܝܢ ܠܐܟܐ ܓܘ Wiesbaden. ܘܡܢ ܙܒܢܐ ܠܙܒܢܐ ܐܝܬ ܗܘܐ ܠܢ ܡܫܬܘܝܬ̈ܐ ܘܚܦܝܛܬ̈ܐ ܡܪܕܘܬܢܝܬ̈ܐ. ܬܡܐ ܝܠܦ ܠܝ، ܓܪܫ ܠܗ ܙܘܗܪ̈ܝ ܙܡܪ̈ܝܬܐ ܕܝܢ ܘܫܘܪܐ ܠܝ ܡܢ ܬܡܐ ܟܢܫ كاسيت ܩܕܡܝܬܐ ܘܒܬܪ CDs ܘܗܪ ܗܕܟܐ ܫܘܪܐ ܠܝ ܒܫܡܥܐ ܡܘܣܝܩܝ ܕܝܢ. ܐܝܢܐ ܡܦܚܠܬܐ، ܓܘ ܒܝܬܐ ܘܐܚܬܘܢ ܙܥܘܪ̈ܐ ܗܡܫܐ ܡܚܟܘܬܘܢ ܗܘܐ ܠܫܢܐ ܕܓܢܢ ܝܢ ܡܚܟܘܬܘܢ ܠܫܢܐ ܥܪܒܝܐ ܝܢ؟ ܐܢܐ ܐܝܟ ܦܪܨܘܦܐ ܗܡܙܡ 100 ܒ100، ܝܥܢܝ ܒܣ ܠܫܢܐ ܕܓܢܢ، ܝܥܢܝ ܡܥܪܒܝܐ ܒܗܡܙܡ. ܝܥܢܝ ܐܢ ܕܝܬ ܓܪܘܣܐ ܐܝܟ ܕܐܝܡܢ ܕܝܬܘܢ ܙܥܘܪܐ ܓܘ ܒܝܬܐ، ܓܘ ܒܝܬܐ. ܡܥܪܒܝܐ. ܗܡܫܐ ܠܫܢܐ ܕܓܢܢ، ܠܐ ܥܪܒܝܬ، ܠܐ، ܗܪ ܣܘܪܬ ܗܡܫܐ. ܣܘܪܬ، ܒܣ ܣܘܪܬ. ܘܩܪܝܐ ܩܪܝܬ ܓܘ ܡܕܪܫܬܐ ܡܢܕܝ، ܠܫܢܐ؟ ܗܐ، ܡܕܪܫܬܐ، ܫܘܐܠ ܡܕܪܫܬܐ. ܐܝܬ ܠܝ ܓܕܐ ܐܢܐ ܚܕ ܡܢ ܬܠܡܝ̈ܕܐ ܕܢܥܘܡ ܦܐܝܩ. ܒܘܩܪ ܠܝ ܩܡܘܕܝ ܐܡܪܬ ܠܐ ܝܠܗ ܚܣܘܐ. ܕܐܟܝ؟ ܐܝܬ ܡܕܪܫܬܐ ܬܐܘܡܝܡ ܣܡܟܬ ܒܠܒܢܢ. ܡܐ ܝܠܗ ܫܡܐ ܕܡܕܪܫܬܐ ܦܚܠܬܐ؟ ܬܐܘܡܝܡ ܣܡܟܬ، ترقي مدرسة، ܬܐܘܡܝܡ ܣܡܟܬ. ܐܘܟܝ، ܬܐܘܡܝܡ ܣܡܟܬ. ܘܐܗܐ ܫܘܬܐܣܐ ܝܠܗ ܚܕ ܡܢ ܫܘܬܐܣ̈ܐ ܕܢܥܘܡ ܦܐܝܩ ܦܠܚ ܠܗ ܒܓܘܝܗܝ، ܝܥܢܝ. ܘܬܡܐ ܐܢܐ ܒܠܒܢܢ، ܝܥܢܝ، ܚܫܒܐ ܠܝ 5، 6 ܫܢ̈ܐ ܠܡܕܪܫܬܐ، ܘܐܝܬ ܗܘܐ ܒܓܘ ܡܕܪܫܬܐ ܠܫܢܐ ܣܘܪܝܐ. طبعاً ܥܡ ܬܘܕܝܬܐ ܣܬܐ، ܝܥܢܝ، ܒܣ ܐܝܬ ܗܘܐ ܬܡܐ ܝܥܢܝ ܫܘܪܝ. ܩܪܝ ܠܘܟ ܬܡܐ ܠܫܢܐ ܐܬܘܪܝܐ ܘܐܘܦ ܬܘܕܝܬܐ. ܬܘܕܝܬܐ، ܐܝ. ܠܐ ܝܗܘܐ ܐܚܟܝ ܠܫܢܐ ܡܠܘܦܐ. ܠܐ، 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 ܠܐ. ܘܐܝܡܢ ܒܪܡܫܢܐ ܝܗܘܐ؟ ܠܐ، ܠܐ، ܡܕܪܫܬܐ ܪܘܫܡܝܬܐ. ܗܪ ܡܕܪܫܬܐ ܪܘܫܡܝܬܐ. ܐܝ، ܐܝܬ ܗܘܐ عربي، ܐܝܬ ܗܘܐ English. فرنسي. فرنسي ܠܐ، English، عربي ܘܣܘܪܬ. ܐܗܐ، ܪܒܐ ܨܦܝܝ. ܪܒܐ ܨܦܝܝ، ܝܥܢܝ ܡܢ ܫܘܪܝܐ، ܡܢ ܬܡܐ ܝܠܗ ܡܢ ܣܕܪܐ ܩܕܡܝܐ ܝܥܢܝ. ܡܫܘܪܝܬܘܢ ܒܝܗ. ܐܝ، ܡܢ ܣܕܪܐ ܩܕܡܝܐ ܡܫܘܪܝܬܘܢ. ܝܥܢܝ ܒܚܕܐ ܐܘܪܚܐ ܠܐ ܬܪܨܬܐ ܐܬ ܝܠܘܦܐ ܕܡܠܦܢܐ ܢܥܘܡ ܦܐܝܩ. ܠܐ. ܐܝܬ ܠܝ ܫܘܗܪܐ. ܐܝܩܪܐ ܝܠܗ ܩܐ ܟܠܢ. ܐܝܡܢ ܕܝܠܦ ܠܘܟ ܩܪܝܬܐ ܘܟܬܒܬܐ ܒܘܬ ܠܥܙܐ ܡܥܪܒܝܐ، ܕܐܟܝ ܦܫܛܬܐ ܗܘܐ ܩܐܠܘܟ ܩܕ ܝܠܦܬ ܗܘܐ ܩܪܝܬܐ ܕܠܥܙܐ ܡܕܢܚܝܐ؟ ܡܘܕܝ ܐܡܪܢܘܟ، طبعاً ܝܠܗ ܣܢܝܩܘܬܐ، ܗܡܙܡ ܡܢܘܟܘܢ ܗܠܐ، ܡܘܕܝ ܐܡܪܢܘܟ، ܠܥܙܐ ܡܕܢܚܝܐ. ܐܗܐ ܗܣܢܝܘܬܐ ܐܡܪܘܬܘܢ، ܦܫܝܛܘܬܐ. ܦܫܝܛܘܬܐ، ܣܢܝܩܐ ܝܘܬ ܠܐܢܫܐ ܕܗܡܙܡ ܡܢܘܟ ܩܕܡܝܬܐ. ܐܠܐ ܫܘܪܝܬܐ ܕܠܥܙܐ ܡܕܢܚܝܐ ܫܘܪܝ ܠܗ ܡܢ ܙܡܪܬܐ ܩܕܡܝܬܐ، ܝܥܢܝ. ܘܒܬܪ ܐܝܟ ܐܢܐ ܡܨܝ ܒܩܪܢ، ܝܥܢܝ، ܐܢ ܩܪܬ، ܐܢܐ ܐܡܪܢ، ܝܥܢܝ، ܐܕܝܘܡ ܪܒܐ ܣܢܝܚܘܝܘܢ، ܡܘܕܝ ܐܡܪܬܘܢ؟ ܪܗܛ ܝܘܢ، ܒܩܪܢ ܣܘܪܬ ܡܕܢܚܝܐ ܡܢ ܟܬܒܘܢܘܝܐ. ܝܥܢܝ ܦܪܡܢ. ܝܥܢܝ ܐܝܐ ܐܢܢܩܝܬܐ ܝܠܗ، ܐܠܨܝܬܐ ܝܠܗ ܥܒܘܕ ܟܠܚ ܠܗ ܘܦܚܠܬ ܠܝ، ܐܚܘܢܐ ܣܡܝܪ. ܪܒܐ ܨܦܝܝ، ܦܩܕ. ܝܥܢܝ ܐܬܝ ܐܝܟ ܚܕ ܕܝܠܗ ܠܫܢܘܟ ܠܥܙܐ ܡܥܪܒܝܐ. ܩܝܡܐ ܘܓܪܘܣܐ ܠܥܙܐ ܡܥܪܒܝܐ. ܒܫܘܪܝܐ ܝܠܦ ܠܘܟ ܣܘܪܬ ܡܕܢܚܝܐ ܡܢ ܙܡܪ̈ܝܬܐ. ܐܝܢܐ ܗܕܝܐ ܚܙܝܬ ܠܗ ܓܢܘܟ ܒܘܫ ܪܘܚܢܐ، ܒܘܫ ܪܗܬ، ܕܩܪܬ ܣܘܪܬ ܡܢ ܩܪܬ ܠܫܢܐ ܥܬܝܩܐ. ܗܐ، ܗܐ، ܕܘܙ ܝܠܗ. ܘܒܘܫ ܡܨܬ ܦܪܡܝܬ ܘܫܩܠܬ ܪܗܬܘܬܘܟ. ܗܐ. ܡܢܕܝ ܐܚܪܢܐ ܐܝܬ، ܒܬܪ ܡܕ ܩܪܬ ܡܚܙܬ إنه ܒܠܥܙܐ ܡܥܪܒܝܐ ܐܝܬ ܟܡܐ ܐܬܘܬ̈ܐ ܐܬܘܢ ܠܐ ܗܡܙܡܘܬܢ، ܝܥܢܝ، ܐܡܪܘܬܘܢ ܠܚܡܐ ܡܢ اللحمة، ܝܥܢܝ. ܐܘ ܐܬܘܬ̈ܐ ܥܝܢܐ، ܐܝܟ ܕܗܘܝܬܘ ܥܝܢܐ. ܐܢ ܝܕܥܬ ܐܢܝ ܟܠ ܡܢܕܝ، ܠܐ ܝܠܗ ܪܚܩܐ ܕܝܠܦܬ ܐܗܐ ܠܥܙܐ، ܝܥܢܝ. ܚܕ ܡܢܕܝ ܐܬ ܡܕܟܪܘܟ، ܫܡܝܥܘܢ ܝܠܗ ܐܦ ܡܢ ܪܚܡܝ ܝܩܝܪܐ ܡܘܪܝܣ ܕܐܠ، ܕܝܠܗ ܚܝܢܐ ܕܓܘܬܣܠܘ ܠܐܟܐ ܓܪܡܢ. ܐܦ ܗܘ ܡܘܕܟܪܗ ܩܐܠܝ ܐܡܝܪܗ، ܐܝܩܪܐ ܟܬܒ̈ܐ ܕܠܫܢܐ ܡܕܢܚܝܐ، ܘܒܘܫ ܟܐ ܦܪܡ ܠܗܘܢ ܡܢ ܕܩܪܐ ܠܫܢܐ ܣܦܪܝܐ، ܠܫܢܐ ܥܬܝܩܐ ܕܐܡܪܚ ܠܗ. ܒܘܫ ܟܐ ܚܙܐ ܠܗ ܦܫܝܛܐ. ܘܗܪ ܗܕܟܐ ܝܠܗ، ܝܥܢܝ، ܣܢܝܩܘܬܐ ܕܢܩܫܐ ܕܐܝܬܠܢ ܐܕܝܘܡ، ܪܚܩܐ ܡܢ ܡܘܣܝܩܐ، ܝܥܢܝ، ܥܠ ܫܘܐܠܐ ܕܠܫܢܐ ܕܝܢ ܕܐܟܝ ܡܫܘܫܛ ܠܗ، ܝܥܢܝ، ܫܘܐܠܐ ܩܡܘܕܝ ܠܐ ܟܬܒܬ ܓܘ ܡܥܪܒܝܐ ܒܣܘܪܬ، ܝܥܢܝ، ܡܘܕܝ ܗܡܙܡܬ ܟܬܒܬ ܠܗ. ܡܕܢܚܝܐ ܐܬܘܢ ܐܢܝ 100، 150، 200، 200 ܫܢ̈ܐ، 150 ܫܢ̈ܐ ܡܫܘܪܐ ܠܘܟܘܢ ܒܐܗܐ ܕܘܣܐ، ܘܐܝܬ ܠܘܟܘܢ ܢܣܝܢܐ، ܝܥܢܝ. ܡܨܢ ܝܠܦܢ ܡܢܘܟܘܢ ܕܐܟܝ ܡܫܪܚ ܘܒܟܬܒܚ ܠܥܙܐ ܕܣܘܪܬ، ܝܥܢܝ، ܡܥܪܒܝܐ، ܟܬܒܬ ܠܗ ܒܐܬܘܬ̈ܐ ܕܝܢ. كبار، ܝܥܢܝ، ܒܠܟܐ ܚܕܟܡܐ ܡܢ ܦܪ̈ܓܢܢ ܚܒܝܒ̈ܐ ܕܠܐ ܝܕܥܝ ܩܕ ܒܠܫܢܐ ܕܠܥܙܐ ܡܥܪܒܝܐ ܠܐ ܟܬܒܝ ܐܝܟ ܕܝܠܗ ܡܚܟܝܬܐ ܝܢ ܗܡܙܡܬܐ. ܒܣ ܠܫܢܐ ܥܬܝܩܐ ܒܟܬܒܝ. ܒܠܫܢܐ ܕܐܡܪܚ ܠܗ ܠܫܢܐ ܥܬܝܩܐ، ܝܥܢܝ ܠܫܢܐ ܕܓܘܫܡܐ ܕܚܒܪܐ ܕܡܦܠܘܚܐ. ܗܐ، ܠܫܢܐ ܥܬܝܩܐ. ܒܥܝܢ ܡܢܕܝ ܚܕ، ܐܢ ܐܢܐ ܒܩܪܢ ܠܫܢܐ ܥܬܝܩܐ، ܒܐܡܪܢ ܕܝܘܟܘܢ، ܝܥܢܝ، ܕܝ ܚܕ ܠܫܢܐ، ܠܝܬ ܦܘܪܫܢܝܐ، ܚܕ ܠܫܢܐ، ܥܬܝܩܐ ܝܠܗ، ܒܣ ܐܚܢܢ ܐܝܬܠܢ ܒܣ ܥܬܝܩܐ ܘܠܝܬܠܢ ܡܢܕܝ ܚܕܬܐ. ܝܥܢܝ ܒܐ ܠܫܢܐ ܕܝܘܡܐ ܕܡܦܠܘܚܐ ܝܬܘܢ ܓܘ ܒܝܬܐ ܠܘܬܘܢ ܠܐ ܒܟܬܒܐ، ܐܚܢܢ ܡܥܪܒܝܐ ܠܐ ܒܟܬܒܐ. ܐܝܬ ܚܕ ܙܘܥܐ ܫܘܪܝܐ ܝܠܗ، ܐܝܢܐ ܠܐ ܝܠܗ ܗܠܐ، ܠܐ ܝܠܗ، ܠܐ ܐܚܕ ܢܘܡܐ، ܠܐ ܝܠܗ ܡܚܝܐ ܫܪܫܐ. ܒܣ ܓܘ ܕܐܗܐ ܡܓܠܬܘܟܘܢ ܝܩܝܪܬܐ ܡܫܘܪܐ ܝܠܗ. ܐܝܬܠܢ، ܗܐ، ܐܝܬ ܘܒܬ ܗܘܐ. ܡܢ ܟܠ ܦܪܘܣ ܘܡܠܦܢܐ عبد المسيح سعدي، ܐܘ ܒܘܨܝܐ ܕܝܠܗ ܟܬܝܒܐ ܓܘ ܕܐܗܐ ܡܢܝܢܐ ܕܡܓܠܬܐ، ܝܠܗ ܕܐܟܝ ܟܬܒܬ ܠܣܘܪܬ ܡܥܪܒܝܐ ܒܚܕܐ ܐܘܪܚܐ ܩܢܘܢܝܬܐ. ܪܒܐ ܨܦܝܝ. ܦܣܘܥܬܐ ܪܒܐ ܐܢܢܩܝܬܐ ܝܠܗ. ܘܐܝܬ ܠܝ ܣܒܪܐ ܩܕ ܗܘܐ ܐܦ ܩܘܪܒܝܘܬܐ ܕܟܬܒܬܐ ܕܬܪܘܝ ܐܢܐ ܠܥܙ̈ܐ، ܚܙܚ ܡܠܦܢܢ ܠܡܘ ܫܪܝܬܐ ܒܬ ܡܛܝ. ܐܕܝܐ ܪܚܩ ܠܢ ܡܢ ܕܪܫܢ ܠܐܟܐ. ܢܝܢܐ ܗܐ، ܕܝܪܚ ܠܕܗܘ ܒܩܪܐ، ܗܐ. ܝܥܢܝ، ܠܝܬ ܒܚܫܒܐ ܣܡܝܪ، ܗܕܝܐ ܩܡ ܒܩܪܘܟ ܩܐܠܝ ܐܡܪܘܟ ܡܘܕܝ ܝܠܗ ܚܩܠܘܟ، ܚܩܠܘܟ ܡܘܕܝ ܗܘܝܬܐ ܝܠܗ، ܡܘܕܝ ܕܩܪܝܐ. ܐܢܐ ܚܕܟܐ ܬܗܪܝ. ܝܥܢܝ، ܩܕ ܐܡܪܘܟ ܐܩܢܘܡܝܐ، ܬܓܪܘܬܐ، ܬܓܪܘܬܐ ܘܡܘܣܝܩܝ ܡܘܕܝ ܐܡܪܝ ܩܐ ܚܕܕܐ. ܕܐܟܝ ܕܐܡܪܝ ܠܗ ܐܢܐ ܕܝܢ ܕܒܐ ܘܩܦܩܦܐ، ܩܦܩܦܐ ܘܕܒܐ. ܝܥܢܝ، ܕܐܟܝ ܐܬܐ ܠܗ ܐܝܐ ܠܐ، ܠܐ، ܠܐ. طبعاً ܠܝܬ ܡܢܕܝ ܡܣܪܢ، ܝܥܢܝ، ܒܚܕܕܐ، ܒܣ ܡܫܘܪܝ ܠܝ ܒܐܘܪܚܐ ܕܡܘܣܝܩܝ، ܝܠܗ ܐܝܟ ܐܡܪܝ، ܦܘܠܚܢܐ، ܦܬܘܬ̈ܐ ܠܐܟܐ ܓܘ ܡܕܝܢܬܐ ܕܘܝܣܒܕܢ. ܐܝܬ ܗܘܐ ܠܢ، ܐܝܬܠܢ ܓܕܐ، ܝܥܢܝ، ܠܐܟܐ ܓܘ ܡܕܝܢܬܐ ܕܘܝܣܒܕܢ ܕܝܠܢܐܝܬ، ܐܝܬܠܢ ܐܢܫ̈ܐ ܡܢ ܕܝܢ ܐܬܐ ܠܗܘܢ ܡܢ ܐܝܪܢ. ܐܝܬܠܢ ܐܢܫ̈ܐ ܡܢ ܥܝܪܩ، ܐܝܬܠܢ ܐܢܫ̈ܐ ܡܢ ܛܘܪ ܥܒܕܝܢ، ܘܐܝܬܠܢ ܐܢܫ̈ܐ ܡܢ ܣܘܪܝܐ، ܡܢ ܠܒܢܢ. ܟܠܗ ܝܠܗ ܠܐܟܐ. ܘܐܢܐ، ܡܘܕܝ ܐܡܪܢ، ܗܕܡ̈ܐ ܕܥܡܢ، ܐܝܬ ܗܘܐ ܠܗ ܫܘܬܐܣ̈ܐ ܐܘ ܐܝܬ ܫܘܬܐܣ̈ܐ ܐܕܝܘܡ، ܐܝܬ ܗܘܐ chance ܕܐܬܝܢ ܦܪܣܐ، ܝܥܢܝ، ܟܣܝܬ̈ܐ، ܣܝܕܝܬ̈ܐ، ܕܡܛܢ ܠܐܟܐ. ܐܢܐ ܗܡܙܡ ܕܐܟܝ، ܝܥܢܝ، ܩܡ 20، 30 ܫܢ̈ܐ. ܘܗܝ ܓܕܐ ܐܝܬ ܗܘܐ ܠܝ، ܫܩܠܢ ܗܘܐ ܟܠ ܡܢܕܝ ܐܝܬ ܗܘܐ ܚܕܬܐ ܘܫܡܥܢ، ܝܥܢܝ، ܘܗܕܟܐ ܫܘܪܝ ܠܗ ܡܘܚܒܬܝ ܠܙܡܪܬܐ ܕܝܢ. ܫܘܪܝ ܠܝ ܐܝܟ ܫܡܥܢ، ܝܥܢܝ، ܫܡܥܢ ܗܘܐ ܒܙܒܢܐ ܕܕܘܪܫܐ ܕܝܝ ܒܨܘܒܐ، ܡܩܬܢ ܗܘܐ music ܘܝܠܦܢ ܗܘܐ، ܝܥܢܝ، ܐܝܬ ܗܘܐ ܠܝ ܡܢܕܝ ܐܝܬ ܗܘܐ ܠܗ ܚܘܒܐ ܕܡܘܣܝܩܝ. ܡܘܣܝܩܝ ܘܥܠ ܡܘܣܝܩܝ ܝܠܦܢ ܗܘܐ، ܝܥܢܝ، ܩܪܢ ܗܘܐ، ܝܥܢܝ، ܕܘܪܫܐ ܕܝܝ. ܩܪܝܢܘܟ ܟܠܗ ܘܝܕܥܬ ܝܬܝܒܐ ܒܩܪܝܐ ܘܒܫܡܥܐ ܡܘܣܝܩܝ. Parallel، ܝܥܢܝ. ܘܐܝܟ ܡܚܡܪ، ܝܥܢܝ، ܚܦܝܛܬܐ ܕܝܢ ܠܐܟܐ، ܐܝܬ ܗܘܐ ܠܢ ܐܢܫ̈ܐ ܡܢ ܐܢܐ ܟܠܗ ܦܪ̈ܥܐ ܕܐܬܪܢ. ܒܣ ܥܡ ܟܠ ܚܒܘܠ ܡܘܬܘ. ܐܝܬ ܒܨܝܪܘܬܐ، ܝܥܢܝ، ܐܝܬ ܠܢ، ܐܡܪܢ 1000 ܐܝܩܪ̈ܝܬܐ ܡܥܪ̈ܒܝܐ ܘ1000 ܡܕܢܚܝ̈ܐ ܠܐܟܐ. ܐܝ، ܐܚܟܝ ܒܠܚܘܕ ܓܘ ܒܝܣܒܕܢ، ܡܝܢܙ. ܐܢܝ ܬܪܝ ܡܕܝܢܬ̈ܐ ܩܪܝܒܐ ܠܚܕܕܐ. ܝܥܢܝ ܐܝܬܠܢ ܩܘܪܒܐ ܠ2000 ܐܝܩܪ̈ܝܬܐ، ܝܥܢܝ 2000 ܒܬܘ̈ܬܐ. ܗܐ. ܟܠ ܦܬܐ ܕܒܚܝܐ ܝܢܐ ܠܐܟܐ، ܦܠܓܐ ܡܕܢܚܝܐ ܘܦܠܓܐ ܡܥܪܒܝܐ. ܒܣ ܡܘܕܝ ܐܢܐ ܒܥܝܢ ܐܡܪܢ ܥܡ ܡܚܒܘܠ، ܝܥܢܝ ܠܝܬ ܦܘܠܚܢ̈ܐ ܟܢܘܫܝܝ̈ܐ ܡܘܚܕܕܐ، ܝܥܢܝ ܬܡܠ ܐܝܬ ܗܘܐ ܠܢ ܪܒܐ ܚܘܪܙܐ ܣܘܕܢܬܐ ܓܪܫ ܗܘܐ ܠܘܟ، ܡܝܩܪܐ ܣܡܝܪ، ܠܐ ܝܠܗ، ܡܘܕܝ ܐܡܪܢ، ܟܝܢܝܐ، ܝܥܢܝ ܠܐ ܝܠܗ ܝܘܡܢܝܐ ܠܐܟܐ. ܘܐܢܐ ܐܝܬ ܠܝ ܪܒܐ ܒܚܙܢ ܣܢܝܩܘܬܐ ܐܝܟ ܚܦܝܛܬܐ ܕܐܢܫ̈ܐ ܕܚܙܢ ܚܕܕܐ، ܕܗܡܙܡ ܚܕܕܐ، ܕܝܕܥܝ ܚܕܕܐ، ܠܝܬ ܠܢ. ܐܝܟ ܕܡܕܟܪܗ ܐܚܘܢܐ ܥܒܘܕ، ܬܡܠ ܐܝܬ ܗܘܐ ܚܕ ܚܘܪܙܐ ܡܪܕܘܬܢܝܐ، ܟܕ ܐܚܘܢܐ ܥܒܘܕ ܘܐܚܘܢܐ ܢܝܢܒ ܘܚܬܐ ܗܠܢ ܣܢ ܘܝܢܣܢܬ، ܐܦ ܐܢܝ ܐܬܝܬܐ ܗܘܐ ܠܐܟܐ ܡܘܩܪܒ ܠܗܘܢ ܚܕ ܚܘܪܙܐ ܡܪܕܘܬܢܝܐ، ܘܐܝܬ ܗܘܐ ܒܢܝ̈ ܥܡܢ ܐܝ ܕܘܟܬܐ ܡܠܝܬܐ ܗܘܐ، ܘܐܝܬ ܗܘܐ ܡܢ ܡܨܬ ܐܡܪܚ ܦܠܓܐ ܝܗܘܐ ܡܕܢܚܝܐ ܘܦܠܓܐ ܡܥܪܒܝܐ. ܝܥܢܝ ܠܐ ܝܠܗ ܗܘܝܬܐ ܡܢ ܩܕܡ ܥܕܢܐ ܗܕܟܐ ܩܕ ܥܡܢ ܒܚܒܛܐ ܝܠܗ ܡܬܪܘܝ ܦܪܥܐ ܕܝܗ. ܝܥܢܝ ܡܨܬ ܐܡܪܬ ܠܗ، ܒܚܫܒܢ ܣܡܝܪ ܒܥܝ ܐܡܪ ܝܥܢܝ ܫܢܘܙܝܐ ܝܗܘܐ، ܓܘܢܐܝܬ ܠܐ ܐܬܝ ܪܒܐ ܚܒܛܝ ܠܗ. ܗܐ، ܗܐ. ܝܥܢܝ ܚܕ ܡܢܕܝ ܡܚܕܝܢܐ ܗܘܐ ܬܡܠ ܕܥܒܪܗ. ܗܐ. ܒܣ ܐܝܬ ܗܘܐ ܝܥܢܝ ܚܙܐ ܠܘܟܘܢ ܠܐܗܐ ܦܘܠܚܢܐ، ܝܥܢܝ ܐܝܬ ܗܘܐ ܒܣܝܡܘܬܐ ܝܥܢܝ ܪܒܐ. ܡܢ ܐܢܫ̈ܐ ܕܐܝܬ ܗܘܐ ܠܢ ܬܡܐ، ܡܢ ܬܢܝ ܓܒ̈ܐ. ܒܣ ܐܝܬ ܣܢܝܩܘܬܐ ܝܥܢܝ ܡܐ ܚܙܐ ܠܝ ܐܟܐ ܐܘ ܚܕ ܦܘܠܚܢܐ ܝܥܢܝ. ܒܣ ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܪܒܐ ܣܒܒ ܬܪܘܝܟܘܢ ܪܒܐ ܚܝܠܢ̈ܐ ܝܬܘܢ ܬܪܘܝ ܠܥܙ̈ܐ. ܘܡܘܦܠܚ ܠܘܟܘܢ ܬܪܘܝ ܠܥܙ̈ܐ ܩܐ ܗܕܟܐ، ܝܥܢܝ ܚܕ ܡܢܕܝ ܪܒܐ ܒܣܝܡܐ ܩܐ ܥܡܐ. ܐܝܬ ܚܕܟܡܐ ܒܚܙܝ ܚܕܟܡܐ ܥܣܩܘܬܐ، ܦܪܡܬܐ ܕܚܕ ܠܥܙܐ ܠܗ ܐܚܪܢܐ، ܒܣ ܐܚܬܘܢ ܡܘܦܠܚܝ ܠܘܟܘܢ ܬܪܘܝ ܒܚܕ ܐܘܪܚܐ ܪܒܐ ܫܦܝܪܬܐ. ܘܒܚܝܠܐ ܕܐܠܗܐ ܦܪ̈ܓܢܢ ܒܬ ܚܙܝ ܠܐܗܐ ܚܘܪܙܐ ܒܬ ܦܪܣܚ ܠܗ. ܐܝܢܐ ܠܐܟܐ ܕܒܥܝܚ ܐܡܪܚ ܐܘܦ ܐܢܬ ܗܘܬ ܪܒܐ ܒܣܝܡܐ، ܐܬܐ ܠܘܟ، ܓܪܝܫܐ ܠܘܟ، ܓܪܝܫ ܠܘܟ ܥܣܩܘܬܐ، ܘܥܒܕ ܠܘܟ ܚܕ ܫܘܠܐ ܪܒܐ ܫܦܝܪܐ، ܗܘܬ ܪܒܐ ܒܣܝܡܐ. ܒܣܝܡܐ ܪܒܐ ܘܠܝܬܐ ܝܠܗ ܚܕ ܗܕܡܐ. ܘܠܐ ܩܠܩܠ ܝܘܩܪܘܟ ܗܡ، ܠܐ ܫܒܩ ܠܢ ܕܩܠܩܠ ܝܘܩܪܘܟ، ܓܗ ܛܠܒܚ ܦܩܠܬܐ ܠܕܐܝ، ܗܘܬ ܪܒܐ ܒܣܝܡܐ ܩܕ ܐܢܬ ܐܬܐ ܠܘܟ ܡܟܣܝܐ ܠܘܟ ܐܝܟ ܗܡܫܐ ܡܝܩܪܘܬܘܟ ܘܡܝܩܪܐ ܕܥܒܘܕܐ ܕܗܓܝܢܐ ܐܬܘܪܝܐ، ܡܬܠܐ ܡܝܩܪܬܐ ܓܢܐ. ܗܘܝܬܘܢ ܒܣܝܡ̈ܐ. ܗܡܫܐ ܗܘܝܬܘܢ ܗܝܪܢܐ ܩܐ ܟܠ ܚܕ ܦܘܠܚܢܐ ܐܘܡܬܢܝܐ، ܒܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܐܦ ܐܚܬܘܢ ܐܝܟ ܡܘܕܟܪܝ ܚܕ ܘܠܝܬܐ ܝܠܗ ܩܐܠܢ ܐܝܟ ܗܕܡ̈ܐ ܕܐܘܡܬܐ ܐܬܘܪܝܬܐ ܩܐ ܚܡܝܬܐ ܕܐܝܪܬܘܬܢ ܘܡܡܛܝܬܐ ܕܡܕܥܢܘܬܐ ܩܐ ܕܐܡܪܚ ܒܢܝ̈ ܚܕ ܐܣܘܪܐ ܒܠܐܬܘܪܝܐ ܩܐ ܗܕܟܐ ܐܕܝܘܡ ܝܘܡܐ ܩܐ ܛܘܦܣܐ ܒܬ ܐܢܫ̈ܐ ܒܬ ܫܡܥܝ ܡܢܝ ܝܠܗ ܥܒܘܕ ܙܝܬܘܢ ܘܡܘܕܝ ܝܠܗ ܦܘܠܚܢܐ ܕܝܠܗ ܥܒܝܕܐ ܠܗ، ܘܐܝܬ ܐܢܫ̈ܐ ܕܗܘܝ ܣܢܝܩ̈ܐ ܠܗܕܟܐ ܛܒܥ̈ܐ ܛܝܡܢ̈ܐ ܩܕ ܐܢ ܡܚܒܝ ܩܕ ܛܠܒܝ ܠܗܘܢ. ܣܡܝܪ، ܐܢܐ ܒܚܫܒܢ ܐܘܐ ܚܕܟܡܐ ܥܪܩ ܠܗ ܡܢ ܒܘܩܪܝ. ܠܐ ܩܡ ܓܘܘܒ ܠܗ ܕܐܟܝ ܡܨܘܝ ܠܗ ܚܝܠܝ. ܝܥܢܝ ܕܐܟܝ ܒܥܝܬ ܗܘܐ ܠܗ، ܕܐܟܝ ܒܥܝܬ ܗܘܐ ܠܗ ܦܘܢܝܐ ܕܝܗ. ܐܡܝܪܗ ܗܕܝܐ ܐܘܦ ܐܢܐ، ܐܘܦ ܐܢܬ ܒܠܟܐ ܐܝܡܢ ܕܐܬܚ ܩܪܚ، ܫܡܥܚ ܠܡܘܣܝܩܝ. ܐܝܢܐ ܐܝܐ ܠܐ ܝܠܗ ܡܪܝ ܕܐܟܝ، ܝܥܢܝ ܗܕܝܐ ܒܣܦܪܢ ܗܘܐ ܐܢܬ ܐܢ ܟܬܒܬ ܗܘܐ ܚܕ ܟܬܒܐ، ܟܬܒܬ ܗܘܐ ܒܘܬ ܬܓܪܘܬܐ. ܐܝܢܐ ܫܡܥܬܐ ܕܝܗܘܐ ܒܩܪܝܐ ܐܢܬ ܟܬܒܘܟ ܓܘ ܒܝܬ ܨܘܒܐ، ܘܫܡܥܝܐ ܡܘܣܝܩܝ ܣܘܪܝܝܬܐ، ܠܐ ܝܠܗ ܡܥܢܝܘܗ ܩܕ ܟܬܒܬ ܟܬܒܐ. ܝܥܢܝ ܟܬܒܬ ܚܕ ܟܬܒܐ، ܬܪܝ ܟܬܒ̈ܐ ܐܝܟ ܕܐܢܐ، ܕܐܟܝ ܐܬܐ ܠܗ ܚܝܠ، ܝܥܢܝ. ܒܩܕܡܝܬܐ ܒܥܝܢ ܐܡܪܢ ܠܐ ܐܡܝܪ ܠܝ، ܐܢܐ ܠܐ ܝܘܢ ܡܘܣܝܩܝܐ. ܐܢܐ ܠܐ ܟܬܒܢ ܡܝܡܪ̈ܐ، ܠܐ ܐܝܬ ܠܝ ܗܘܙܐ، ܘܠܐ ܙܡܪ، ܝܥܢܝ ܠܐ ܝܘܢ ܙܡܪܐ، ܘܠܐ ܩܪܝܐ ܡܘܣܝܩܐ، ܘܠܐ ܩܪܝܐ ܡܘܣܝܩܐ، ܘܠܐ ܢܘܛܐ ܡܘܣܝܩܐ، ܠܐ ܩܪܝܐ ܢܘܛܐ ܡܘܣܝܩܐ. ܐܢܐ ܦܘܠܚܢܐ ܕܝܝ ܝܠܗ ܒܣ archive. ܓܡܥܢ ܦܘܠܚܢܐ ܡܘܣܝܩܝܐ ܕܥܡܢ ܬܒܝܠ، ܟܠܗ ܬܒܝܠ. ܘܒܐܗܐ ܐܘܪܚܐ، ܝܥܢܝ، ܚܙܐ ܠܝ ܒܨܝܪܘܬܐ ܕܥܡܢ ܠܐ ܒܣ ܒܐܘܪܚܐ ܕܡܘܣܝܩܝ. ܒܐܘܪ̈ܚܬܐ ܐܚܪ̈ܢܐ، ܝܥܢܝ، ܐܝܬܠܢ ܒܐܘܪܚܐ ܕ، ܐܝܟ ܛܘܦܣܐ، ܐܘܪܚܐ ܕܟܬܒ̈ܐ، ܝܥܢܝ، ܐܕܝܘܡ ܠܝܬܠܢ ܢܘܩܙܬܐ، central، ܐܢ ܐܝܬ ܚܕ ܥܡܢ ܦܪܣ ܠܗ ܟܬܒܐ ܚܕܬܐ، ܗܘܐ ܠܗ register ܬܡܐ. ܠܝܬܠܢ، ܐܝܟ ܛܘܦܣܐ، ܝܥܢܝ. ܣܓܠܐ، ܐܚܢܝ ܠܝܬܠܢ ܣܓܠܐ. ܝܥܢܝ ܒܟܠ ܒܚܙܬ ܐܝܬ ܒAmazon ܡܢܕܝ، ܐܝܬ ܒGoogle، ܐܝܬ ܒeBay، ܐܝܬ ܘܐܝܬ. ܘܒܘܫ ܓܘܪܐ ܥܣܩܘܬܐ ܓܪܫ ܠܝ، ܝܥܢܝ، ܐܘ ܠܐ ܐܢܐ ܒܫܪܚ ܡܢܕܝ ܐܚܪܢܐ. ܩܡܘܕܝ ܫܪܝ ܠܝ ܒܐܗܐ ܟܬܒܐ؟ ܐܗܐ ܟܬܒܐ، ܗܝ ܕܬܝܐ ܠܒܘܩܪܐ. ܝܥܢܝ ܚܪܬܐ ܚܪܬܐ ܡܛܝܠܢ ܓܘ ܒܘܩܪܐ. ܝܥܢܝ ܐܘܟܝ، ܚܝܠܐ، ܚܝܠܐ. ܢܝܚܐ، ܢܝܚܐ. ܓܫܚ ܢܦܣ. ܐܘܟܝ. ܐܗܐ ܝܠܗ ܟܬܒܐ ܩܕܡܝܐ. ܫܢܬܐ ܕ2007 ܐܢܐ ܦܪܣ ܠܝ. ܦܠܚ ܠܝ ܥܠܗ ܩܘܪܒܐ ܕ4 ܝܢ 5 ܫܢ̈ܐ. ܫܘܪܐ ܠܗ ܪܢܝܐ ܕܐܗܐ ܟܬܒܐ، ܕܐܟܝ ܫܘܪܐ ܠܗ. ܡܫܪܝ ܗܘܐ ܠܝ ܟܠ ܟܣܝܬ ܕܝܝ ܕܐܝܬ ܗܘܐ، ܐܝܬ ܗܘܐ ܠܝ ܩܘܪܒܐ ܕ300 ܟܣܝܬ̈ܐ ܕܐܗܐ ܙܒܢܐ، ܝܥܢܝ ܫܢܬܐ ܕ2002، 2003. ܐܝܬ ܗܘܐ ܠܝ Excel file. ܠܘܚܝܬܐ. ܐܢܐ ܐܡܪ ܠܘܚܝܬܐ، ܡܝܬܘ ܠܘܚܝܬܐ. ܠܘܚܝܬܐ، ܝܥܢܝ قائمة. ܟܬܒ ܠܝ ܫܡܐ ܕܙܡܪܐ، ألبوم ܘܫܢܬܐ. Excel. ܚܕ ܡܢ ܝܘܡܢ̈ܐ ܐܢܐ ܒܦܘܠܚܢܐ ܕܝܝ ܕܝܠܢܝܐ، ܝܥܢܝ ܒܬܓܪܘܬܐ، ܐܝܬ ܗܘܐ ܚܕ ܚܒܪܐ ܓܪܡܢܝܐ، ܐܡܪ ܚܙܝ ܐܝܬ ܠܝ ܚܕ database ܒAccess. Access ܝܠܗ program ܓܘܪܐ، ܓܘܪܬܪ ܡܢ Excel. ܐܝܬ ܗܘܐ ܠܗ accounting ܝܠܗ ܒܚܫܒܢ، ܚܘܫܒܢܐ ܝܠܗ، ܠܐ Excel. ܠܐ، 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 statistic ܘ ܒܣ ܝܥܢܝ ܓܘܪܐ ܡܢ Excel ܝܠܗ، ܝܥܢܝ ܠܐ ܝܠܗ ܒܣ ܠܘܚܝܬܐ، ܝܠܗ programming ܘ ܒܘܫ ܪܘܝܚܐ ܝܠܗ. ܘܐܝܬ ܗܘܐ ܠܗ ܚܕ database، ܐܝܬ ܗܘܐ ܠܗ hobby ܕܦܝܠܡܐ، movies. ܐܝܬ ܗܘܐ ܠܗ ܚܕ database، ܐܝܬ ܗܘܐ ܠܗ ܫܟܠܐ ܕܦܝܠܡ، ܐܝܬ ܗܘܐ ܠܗ information ܥܠ ܦܝܠܡ، ܡܘܕܥܢܘܬܐ، ܡܘܕܝ ܝܠܗ ܫܡܐ ܕܦܝܠܡ، ܒܐܝܢܐ ܫܢܬܐ ܦܪܝܣ، ܡܢܝ ܝܠܗ actors، ܡܢܝ ܝܠܗ موسيقى، ܘܡܢܝ ܝܠܗ، ܡܢܝ ܝܠܗ. ܚܙܐ ܠܝ ܡܢܘ ܨܦܝܝ ܝܠܗ، ܡܨܢ ܫܚܠܦܬ ܠܗ ܥܠ الألبوم الموسيقي، ܠܐ video ܝܥܢܝ. ܗܡܪ ܗܐ ܩܡܘܕܝ ܠܐ، ܥܒܕ ܠܘܟ ܝܥܢܝ. ܫܩܠ ܠܝ ܡܢܗ ܐܗܐ database. ܘܐܗܐ database ܗܠ ܝܘܡ ܐܢܐ ܦܠܚܢ ܒܗܘܐ. ܐܝܬ ܠܝ ܗܠ ܐܕܝܘܡ ܐܗܐ database. ܬܡܐ ܫܘܪܐ ܠܗ، ܝܥܢܝ ܟܬܒܬ ܫܡܐ ܕܢܝܢܝ ܒܠܡܣܘ ܟܡܐ ܙܡܪ̈ܝܬܐ ܟܬܒ ܠܗ. ܡܬܠܐ، ܒܫܩܠ ܠܘܚܝܬܐ، ܠܝܣܬܐ. ܫܘܪܝ ܒܝܪܬܐ، ܢܝܢܝ ܒܠܡܣܘ ܟܡܐ ܙܡܪ̈ܝܬܐ ܙܡܪ. ܠܐ، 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 ܠܐ. ܐܝ ܙܡܝܪܐ. ܠܐ، ܒܚܕ ܡܨܝܒܐ. ܐܝܬ ܓܠܛܐ، ܐܝܬ ܓܠܛܐ ܓܘ database ܕܝܘܟ. ܕܐܟܝ ܥܕܢܐ. ܝܥܢܝ ܗܕܟܐ. ܗܐ. ܬܡܐ، ܝܥܢܝ، ܝܠܗ program statistic. ܝܥܢܝ ܫܩܠܚ ܓܢܢ ܣܒܐ، ܗܠ ܡܬܠܐ، ܝܥܢܝ ܕܐܟܝ. ܐܢ ܟܬܒ ܓܢܢ ܣܒܐ، ܫܩܠܢ ܐܢ ܒܥܝܚ ܠܝܣܬܐ ܥܡ ܫܟܠܐ، ܐܘ ܒܣ ܠܝܣܬܐ ܕܙܡܪ̈ܝܬܐ، ܐܘ ܒܣ ܠܝܣܬܐ ܕܐܠܒܘܡܐ، ܝܥܢܝ ܐܝܬ ܠܝ ܒܣ، ܐܝܬ ܠܝ 26 ܐܠܒܘܡܐ ܬܚܡܢܬܝ. ܐܗܐ ܝܠܗ ܬܦܩܬܐ، ܠܐ ܬܦܩܬܐ ܐܡܪܝܬܘ، ܕܘܣ ܩܕܡܝܬܘ. ܦܨܘܠܬܐ ܩܕܡܝܬܐ. ܦܨܘܠܬܐ ܩܕܡܝܬܐ. ܚܕ ܡܢ ܝܘܡܢ̈ܐ ܐܝܬ ܗܘܐ ܠܝ ܚܕ ܚܒܪܐ ܡܢ ܥܡܢ، ܦܠܚ ܗܘܐ ܒܡܛܒܥܬܐ ܕܟܬܒ̈ܐ. ܐܬܐ ܠܗ ܣܒܪܐ ܠܓܢܢ، ܐܡܪܝ ܚܕ ܚܙܝ ܡܢ ܐܝܬ ܠܝ ܡܢܕܝ، ܚܕ ܡܢܕܝ ܪܒܐ ܣܘܕܢܐ ܘܨܦܝܝ ܝܠܗ، ܚܙܝ ܡܢ ܐܝܬ ܠܝ ܥܠ ܡܘܣܝܩܝ ܕܝܢ، ܘܗܝ ܣܡܐ ܚܘܒܐ ܡܘܣܝܩܝ ܕܝܢ. ܚܙܐ ܠܗ ܐܡܪ ܩܡܘܕܝ ܠܐ ܦܪܣܬ ܟܬܒܐ ܝܥܢܝ. ܟܬܒܐ ܝܠܗ ܡܢܕܝ ܓܘܪܐ ܝܥܢܝ، ܟܬܒܐ. ܐܢܐ ܚܘܒܐ ܐܝܬ ܠܝ ܒܣ. ܐܢܐ ܒܣ ܚܘܒܐ ܠܓܢܝ ܘܠܐ ܡܢܕܝ، ܟܬܒܐ ܡܢܕܝ ܪܒܐ ܝܥܢܝ، ܠܐ ܟܬܒܐ ܝܥܢܝ، ܒܬܪ، ܐܝܢܐ ܐܢܬ ܓܘ ܠܒܘܟ ܩܡ ܒܣܡܐ ܠܘܟ. ܠܐ، ܡܪܘܟ ܫܘܠܐ ܪܒܐ ܝܠܗ، ܐܝܢܐ ܬܘܠܗ ܚܕ ܡܢܕܝ ܓܘ ܠܒܘܟ ܩܡ ܒܣܡܐ ܠܘܟ. ܠܐ، ܗܝ ܫܘܐܠܐ ܩܕܡܝܐ ܐܝܬ ܗܘܐ ܠܝ ܙܘܙ̈ܐ ܐܝܢܝ ܬܓܪܐ. إنه ܒܕܩ ܪܒܐ. ܝܕܥܢ ܐܢܫ̈ܐ ܠܐ ܫܩܠ ܟܬܒ̈ܐ ܓܘ ܥܡܢ، ܝܥܢܝ، ܗܠܐ ܒܨܘܪܐ ܐܝܬܠܢ ܒܨܝܪܘܬܐ ܐܢܫ̈ܐ ܫܩܠ ܟܬܒ̈ܐ، ܝܥܢܝ، ܝܗܒܢ 20000 يورو، ܩܕܡܝܬܐ ܡܐܝܟܐ ܫܩܠܢ 20000 يورو؟ ܘܕܬܪܝ ܕܐܟܝ ܡܕܪܢ؟ ܕܐܟܝ ܡܕܪܢ؟ ܠܐ ܒܥܝܢ ܩܢܐ، ܐܝܢܐ ܙܘܙ̈ܐ ܕܐܟܝ ܡܕܪܢ؟ ܐܗܐ ܝܠܗ ܫܘܐܠܐ ܩܕܡܝܐ، ܝܥܢܝ، ܠܐ ܐܝܬ ܗܘܐ ܠܝ، ܠܐ، ܠܐ ܚܕ ܬܓܪܘܬܐ، ܠܐ ܣܒܝܪ. ܒܣ ܒܬܪ ܫܘܪܐ ܠܝ إنه okay، ܩܡܘܕܝ ܠܐ، ܫܘܪܐ ܠܝ ܒܐܣܪܐ ܚܒܪ̈ܘܢܐ ܚܕܬ̈ܐ، سويدن، هولند. وطبعا ܒܐܗܐ ܙܒܢܐ ܫܘܪܐ ܗܘܐ ܠܢ social media ܒinternet. ܐܝܬ ܗܘܐ، ܡܐ ܐܡܪܬ ܠܗ ܡܘܛܝܐ ܫܘܬܦܝܐ. ܡܘܛܝܐ ܫܘܬܦܝܐ. Social media. ܐܝܬ ܗܘܐ Skype ܒܐܗܐ ܥܕܢܐ، ܠܝܬ ܗܘܐ Facebook ܒܐܗܐ ܥܕܢܐ، 2003. MSN ܘܚܕ ܡܢܕܝ. ܫܘܪܐ ܠܢ ܟܡܐ ܚܒܪ̈ܢܐ، ܐܝܬ ܠܢ ܐܣܘܪ̈ܐ، ܘܬܡܐ ܫܘܪܐ ܠܢ. ܫܩܝܠ ܠܝ ܥܘܕܪܢܐ ܓܘܪܐ ܡܢ ܚܒܪܝ ܡܝܩܪܐ ܣܕܢܐ ܦܐܠ ܐܣܥܕ، ܒܪܘܢܐ ܕܡܠܦܢܐ ܪܒܐ ܓܒܪܝܠ ܐܣܥܕ، ܒܚܝܐ ܒStockholm، ܒSweden. ܥܘܕܪ ܠܝ ܒܟܬܒܐ ܩܕܡܝܐ ܥܠ ܦܬܘܬ̈ܐ ܕܩܡܫܠܝ، ܓܙܪܬܐ، ܥܠ ܚܝ̈ܐ ܕܒܒܝ، ܘܐܝܬ ܗܘܐ ܢܘܓܐ ܕܓܒܪܝܠ ܐܣܥܕ، ܗܢܝܒܠ ܪܘܡܢܘܣ، ܫܘܪܟ ܠܗ ܒܟܬܒܐ ܩܕܡܝܐ، ܡܘܕܥܢܘܬܐ ܥܠ ܐܘܪܚܐ ܕܥܡܗ، ܝܥܢܝ ܚܠܗ، ܣܕܢܐ ܦܐܠ. ܘܗܕܟܐ ܒܥܝܢ ܐܡܪܚ، ܦܪܣ ܠܝ ܟܬܒܐ ܕܝܝ ܩܕܡܝܐ، ܝܥܢܝ. ܬܚܡܢܬܝ، ܝܥܢܝ، إنه ܐܗܐ ܟܬܒܐ ܝܠܗ ܟܠ ܡܢܕܝ ܨܦܝܝ ܒܓܘܗ، ܠܝܬ ܡܢܕܝ ܒܨܝܪܘܬܐ ܒܝܗ. ܗܐ. 2007 ܦܪܣ ܠܢ ܘܬܚܡܢܬܝ ܝܠܗ ܨܦܝܝ ܫܩܘܠ ܠܗ ܐܢܫ̈ܐ، ܝܥܢܝ، ܦܘܚܝܐ ܓܘܪܐ ܫܩܝܠ ܠܗ. ܡܨܢ ܐܡܪܢ ܐܕܝܘܡ، ܝܥܢܝ، ܒܬܪ ܫܒܥܐ ܬܡܢܝܐ ܫܢ̈ܐ، ܝܥܢܝ، ܙܘܒܠ ܠܝ ܩܘܪܒܐ ܕ1000 ܟܬܒ̈ܐ ܡܢ ܐܗܐ ܟܬܒܐ. ܝܥܢܝ، ܘ1000 ܟܬܒ̈ܐ ܒܓܘ ܕܟܢܫܐ ܕܝܢ ܝܠܗ ܪܒܐ ܡܢܝܢܐ، ܡܢܝܢܐ ܪܒܐ، ܝܥܢܝ. ܝܥܢܝ ܐܝܬ ܗܘܐ ܦܘܥܠܐ ܡܢ ܥܡܐ، تفاعل. ܐܝܬ ܗܘܐ positive، ܝܥܢܝ. ܒܣ ܦܘܥܠܐ ܒܥܝܢ ܐܡܪܢ ܠܐܟܐ، ܐܢ ܦܪܣܬ ܟܬܒܐ ܐܡܪܬ ܐܗܐ ܝܠܗ ܟܬܒܐ ܘܬܐ ܫܩܘܠ ܟܬܒܐ، ܐܢܫ̈ܐ ܠܐ ܫܩܠ ܓܘ ܥܡܢ. ܡܨܢ ܐܙܠܚ ܝܗܒܬ ܠܗ ܬܘܪܓܡܐ. ܬܘܪܓܡܐ ܗܘܝ ܪܚܫܢܝܐ. ܗܐ؟ ܘܒܬܪ ܒܫܩܠ. ܝܥܢܝ، ܢܣܝܢܐ ܕܝܝ، ܫܘܪܝ ܠܝ ܒܦܪܣܐ ܕܟܬܒܐ ܕܝܝ ܒܡܫܬܘܝܬ̈ܐ ܕܝܢ. ܡܫܬܘܝܬ̈ܐ ܡܪܕܘܬܢܝ̈ܐ. ܐܝܬ ܗܘܐ ܠܝ ܚܕܐ ܛܒܠܝܬܐ ܘܟܬܒܐ ܕܝܝ ܬܡܐ، ܐܬܝ ܐܠܦܐ ܦܪ̈ܨܘܦܐ. ܐܗܐ ܡܫܬܘܬܐ. ܘܠܐ ܫܩܠ ܠܗ ܠܘ ܚܕ ܟܬܒܐ. ܠܐ ܚܕ ܟܬܒܐ. ܐܝܐ ܕܐܟܝ، ܐܝܐ ܬܢܝ ܠܗ ܦܚܠܬܐ. ܝܥܢܝ ܚܫܠܘܟ ܡܫܬܘܬܐ. ܗܐ، ܡܫܬܘܬܐ ܡܪܕܘܬܢܝܬܐ، ܠܐ ܚܠܘܠܐ، ܗܐ. ܗܐ. ܐܠܦܐ ܐܢܫ̈ܐ ܬܡܐ. ܐܝ، ܫܘܦܐ ܐܝܟ ܚܙܕܐ ܘܡܠܐ ܫܩܠ. ܐܝܢܐ ܐܢܬ ܠܝܬ ܝܗܒܐ ܡܡܠܠܐ. ܠܐ، ܠܝܬ ܗܘܐ ܠܝ ܡܡܠܠܐ، ܠܐ. ܐܚܟܝ ܡܫܬܘܬܐ ܝܠܗ، ܐܝܬ ܗܘܐ ܠܝ desk ܕܝܝ ܘܠܐ ܡܢܕܝ ܐܚܪܢܐ. ܢܣܝܢܐ ܕܝܝ ܝܠܗ، okay، ܐܡܪܢ، ܒܝܗܒܢ ܚܕ ܚܘܪܙܐ، ܬܘܪܓܡܐ، ܬܘܪܓܡܐ ܐܡܪܘܬܘ؟ ܡܡܠܠܐ. ܡܡܠܠܐ. ܥܠ ܡܘܣܝܩܝ ܕܝܢ. ܒܐܬܝ ܠܝ 50 ܦܪ̈ܨܘܦܐ، ܒܫܩܠܝ 30 ܟܬܒ̈ܐ. ܐܚܙܝ. ܐܠܦܐ ܠܐ ܫܩܠܝ ܠܐ ܟܬܒܐ. ܝܥܢܝ ܐܠܦܐ ܐܢܫ̈ܐ، ܐܚܟܝ ܠܝܬ ܝܗܒܐ ܡܡܠܠܐ، ܡܘܬܒܐ ܬܡܐ. ܬܝܐ ܝܢܐ ܚܙܝܐ ܘܪܐ ܠܐ ܝܢܐ ܙܒܢܐ. ܐܝܢܐ 50 ܐܢܫ̈ܐ، ܠܐ ܐܠܦܐ. ܫܡܥܝ ܘܟܫܩܠܝ. ܗܐ، ܒܣ ܐܢܝ ܕܝܢܐ ܒܐܬܝܐ ܠܗܘ ܡܡܠܠܐ، ܡܥܢܝܐ ܐܝܬܢ ܚܘܒܐ. ܗܘ ܚܘܒܐ ܝܠܗ ܓܪܫܐ ܠܗ ܕܐܬܝ ܠܡܡܠܠܐ، ܡܢ ܗܕܟ ܓܘܝܗܝ ܡܬܘܝܢ. ܒܣ ܝܥܢܝ ܐܢܐ ܐܡܪܢ ܝܥܢܝ percent، ܝܥܢܝ percent، ܐܢ ܐܝܬܠܘܟ 1000 ܐܢܫ̈ܐ، لازم 10 ܫܩܠܝ ܟܬܒܐ ܝܥܢܝ. ܒܣ ܠܐ ܝܠܗ ܐܗܐ مفهوم ܒܥܝܢ ܐܡܪܢ. ܐܝܬ ܣܢܝܩܘܬܐ ܝܥܢܝ، ܘܐܢܐ ܚܙܐ ܠܝ ܐܢܫ̈ܐ ܓܘܪ̈ܐ ܝܥܢܝ، ܠܐ ܝܕܥܝ ܩܪܢ حتى. ܝܥܢܝ ܟܬܒܐ ܕܝܝ ܩܕܡܝܐ ܝܠܗ ܒEnglish ܘܒܐܠܡܢܝܐ. ܓܘܪ̈ܐ ܣܒ̈ܐ ܝܥܢܝ، ܝܕܥܢ ܠܐ ܝܕܥܝ ܩܪܢ ܝܥܢܝ، ܠܐ English ܘܠܐ ܐܠܡܢܝܐ. ܡܢ ܚܘܒܐ ܕܝܗܝ ܕܚܙܝܢ ܒܐܗܐ ܬܘܪܓܡܐ. ܕܗܘ ܡܡܠܠܐ. ܐܝ، ܫܩܠܢ. ܐܘ ܐܝܬ ܗܘܐ ܒܚܕ ܚܘܪܙܐ ܐܬܝ ܚܕ ܫܩܝܠܐ ܚܡܫܐ ܟܬܒ̈ܐ ܘܝܗܒܠ ܗܘܐ ܕܫܢܐ ܠܐܢܫ̈ܐ ܬܡܐ. ܐܝ. ܡܢ ܚܘܒܐ ܕܝܗܝ ܝܥܢܝ، ܚܙܐ ܠܗ ܪܒܐ ܣܘܕܢܬܐ ܝܠܗ.